ሰላመትና ትከበቶ ትረይሞ ቅሩብ እንደገኩም በርናምጅና ትታብዑ ለህሌኩም ሓይሳም መተቐብለት ቴሌቪዝዮን ኤርትርያ ነትሌኩ ኣኽባር ቀድም ግልኩም ሰልፌ ለዓባይ ርእሱ። ዲብ ኣቃሊም ጋሽ ባርካ ወምግብ ሰብዑ መዋጥን ኮሮና ቫይረስ ጸንሓቶም። መሽሩዕ ዐማር ስኔ ዓሊ ግድር ዲብ ደረጀት ደማን ክም ሀላ ተሓበረ። ሸቃላ ሸባባት ኣቅሊም ግብለት ባሕር ቀያሕ ሰዳይት ማል ወደው። ቱርክ ወዩናን ክላፈን እግል ባልሓ ህድግ ውዘራእ ኻርጅየት ወደያ። ክላፍ አዘርባይጃን ወአርሜንያ እግል ባልሑ ጅህድ ዲፕሎማሲ ገብእ። ብዝሐ ዴሽ አሜሪካ ዲብ አፍጋኒስታን ዲብ 2500 ክምሰል ነቅስ ተአመረ። አርእስ ለአኽባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ዲብ አቃሊም ጋሽ ባርካ ወምግብ ዲብ በህለ መራክዝ ክልኩል ዮም 8 ኦክቶበር እባ ገብአ መርመራ ሰብዕ መዋጥን ኮሮና ቫይረስ ጸንሐቶም። እሎም መዋጥኒን ሐምስ ዲብ መርከዝ ክልኩል ሺላሎ፣ ኦሮት ዲብ መርከዝ ክልኩል አዴበራ፣ ሐቴ ህዬ ዲብ መርከዝ ክልኩል አስመራ ፍንዱቅ ኒያላ ለጸንሐው ቶም። ስስ ምን እሎም ዲብ ሐልፋ ሳምኖታት ቅሩብ እብ ገበይ ጥልቅት ምን አቶብያ ወሱዳን ለአቅበለው ዲብ ገብኦ፣ ለሐቴ ቀደም 14 ምዕል እብ ጥያረት ምን አዲስ አበባ ለመጸት ወዲብ መርከዝ ክልኩል አስመራ ለጸንሐት ክምሰልታ ተአመረ። እሊ ክእነ ዲብ እንቱ ለቫይረስ እንደ ጸንሐቶም ዲብ እስብዳልያት አቅሊም ጋሽ ባርካ መርዓየት ዓፍየት ገብእ እግሎም ለጸንሐው ስስ መዋጥን እንደ ሐየው አስክ አብያቶም ሱሩሓም ህለው። እብ አሳስ እሊ ዲብ ኤርትርያ እብ ዓመት እብ ኮሮና ቫይረስ ለትጸበጠው መዋጥኒን አስክ ላዮም 405 ባጽሕ ሀላ። 364 ምን እሎም እባ ገብአት እግሎም መርዓየት ዓፍየት እንደ ሐየው ምን እስብዳልያት ልትሳርሑ እት ህለው፣ 41 ዲብ እስብዳልያት ህለው። ውዛረት ዓፍየት፣ 8 ኦክቶበር ሰነት 2020። ምን ሕሊል ጋሽ እብ ረይ ለሰተ መሽሩዕ ዐማር ስኔ ዐሊ ግድር፣ እትሊ ወክድ እሊ ዲብ ደማን ለባ ደረጀት ባጽሕ ክም ሀላ፣ መመቅርሓይ ሽቅል ለመሽሩዕ አሰይድ ዳዊት አብርሃ ሐበረ። እሊ ለከስስ ተቅሪር ብና፣ ተፋሲሉ ምን ዓሻ ዑስማን። እግል ኤሪና ዲብ ሀበያ ሐብሬ፣ አሰይድ ዳዊት፣ መአሰሰት ዘሪእ ወንዋይ ኤረትርያ እግል ኦከዶት እተይ ሐርስ እባ ትወድዩ ለህሌ ጅህድ፣ ዮም ዓመት ዲብ ዐማር ሐርስ ስነይ ዐሊ ግድር 2450 ሄክታር እክል ልትዐመር እት ሀላ፣ እምበል መደረት ባልዒን ማብዝሑ ዲብ ደረጀት ወሊድ ክምሰል ባጽሓ ሸርሐ። ሐረስቶት ማሼላ፣ ስምስም ወዕፉን ክም ዘርአው፣ 1200 ሄክታር ምን ዓም ርሕቡ እብ አፍራድ ወመሕበር እግል ለዐምሮ ልትሀየብ እት ሀላ፣ 1250 ሄክታር ህዬ እበ መአሰሰት ክምሰል ተዐመረ እንደ ሐበረ አሰይድ ዳዊት፣ ሸዐብ ወዲበ ባካት ለህለው ውሕዳት ቅዋት ድፋዕ ኤረትርያ ቀዱሙ ለህለው ዶር ሐመዳ። ሐረስቶት ወራታት ሐርስ ዲብ ወክዱ ክምሰል ሰርገላ፣ ምስል ለትረከበት ዝላም ካፍየት ግርሆም ዲብ ደረጀት ሰኔት ክምሰል ባጽሓ እንደ ሐበራ፣ እስክ ለእቴ ጅህዶም ወመታብዐቶም እግል ለአተላሉ አትፋቀዳ። ዲበ መሽሩዕ ወራታት ኬዋ ምነ ሰርጉለ ለህለው ውሕዳት ቅዋት ድፋዕ፣ ቃእድ ክፈል ዴሽ ሌተናል ኮሎኔል ብርሃነ ተስፈማርያም ወቃእድ ብርጌድ ግዴ ዑቅባይ እብ ጀህቶም፣ ለወራት እብ ኬዋ ሸዐብ ወቅዋት ድፋዕ ትሰርገል ክምሰል ህሌት እንደ ሸርሐው፣ እተይ ሰኒ እግል ልትረከብ ምነ መስኢት ክምሰል ሀላ አፍሀመው። አንሳት ሐረስቶት ህዬ ወራታት ሐርስ ዐማር ስነይ ዐሊ ግድር እብ ረይ ለገብእ ሰበት ቱ፣ ማጥማጦርላ ዲብ ከረም ለልትዘረእ እክል ሐምለ ክምሰል ለዐምራ እንደ ሸርሐያ፣ ለመሽሩዕ እብ ዐውል ራትዕ ለአዳለዩ እግለን ትራክተራት ወአንፋት ቅዋት ድፋዕ ለወድወ እግለን ሰዳይት ነሐር ሐመደያ። አንፋር መትነዛም ፈርዕ ሸቃላ ሸባባት ማሕበር ወጠን ሸባብ ወደረሳ ኤርትርያ አቅሊም ግብለት በሐር ቀያሕ እግል 15 ዓይለት ሰዳይት ማል ወደው። ረዓዮት ዓይላት ሹሀዳ እግል ሕኩመት ሌጣ ለተርፍ ዳይ ኢኮን ለቤላ መስኡል ማሕበር ወጠን ሸባባት ወደረሳ ኤርትርያ ዲብ አቅሊም ሻብ ዑስማን ዐብደልቃድር፣ ለሸባባት መስኡልየት ረዓዮት 15 ዓይለት መደት ሰነት እንደ ረፍዐው፣ ምን ማህየቶም ዲብ ለአፈግሮ እግል ክል ዓይለት ለወደዋ ናይ 500 ናቅፋ ሰዳይት ሐመዳ። ብዕዳም አሰሮም እግል ልጽበጦ አትፋቀደ። ለዓይለት ለትገብእ እግለን ሰዳይት እት ማል ሌጣ ለትከለባ ክም ኢኮን እንደ ሐበረያ፣ ለሸባብ ዲብ አምዕላይ መናብረቶም ሰዳይት እተ ተአትሐዜን ወክድ ክምሰል ሻርኮ አከደያ። አንፋር መትነዛም ፈርዕ ሸቃለ ሸባባት አቅሊም ግብለት በሐር ቀያሕ መስኡልየት ረዓዮት እንደ ነሰአው፣ ዲብ ክል ሰለስ ወርሕ ለወድዋ ሰዳይት ማል ዮም ዓመት ሳልሳይት ኢነቶም ተ። እት ዐዲ መንጎ እት ሙዴርየት መንደፈራ ድዋራት ዐዲ ቀርሰት እብ መሰል ሰኔት ሐረስታይ መንግስተአብ ሀብተሚካኤል ልትሸቀ ለሀለ ዐማር ሐርስ እብ ምኤምረት ወስካን ሐምድ ረክበ። ለእግል ሐርስ ድሉይ እንደ ገብአ ዲብ አርድ ገማል ለትበደለ አደብር ፍገሪት ድቁብ ጅህድ ወምራድ ሽቅል ክምሰልቱ ለሐበረ እት ፈርዕ ውዛረት ሐርስ ሙዴርየት መንደፈራ በዐል መቅደረት ሕፍዘት ማይ ወትርበት አሰይድ መኮነን ፍሳሄ፣ ሐረስታይ መንግስተአብ እብለ ወደዩ ጅህድ 1.5 ሄክታር አርድ እንደ አሽፈረ ዲብ ፍረ እንደ ቀየረ ጀራዲን ለዐምር ዲቡ ክም ሀለ ሸርሐ። ዲብ ዐማር ጀራዲን ናይ 35 ሰነት መቅደረት ሽቅል ክምቡ ለሐበረ ሐረስታይ መንግስተአብ ሀብተሚካኤል እብ ጀሀቱ፣ ተጅርበቱ ወምን ሰብ መቅደረት ሐርስ ለረክበያ ምክር እንደ ትነፈዐ፣ እት መንፈዐት ለይዐለ ደብር ዲብ ምድር ዐማር ክም በደለዩ ሐበረ። እት ረአስ ለወራታት ዐማር ጀራዲን ዲብ ተወቦት ሐጋሙስ ወንህብ ክምሰልሁመ እት ሸቲል ክም ከድም ለሸርሐ ሐረስታይ መንግስተአብ፣ ለትትሐመድ ፍገሪት ረክብ ምኑ ሰበት ሀላ፣ እብ ርሒቡ ክምሰል ለአተላሊ ወደሐ። ዲብለ ሙዴርየት ብዝሓም እብ መሰል ሰኔት ለልትረአው ሐረስቶት ክም ህለው ለሐበረ መስኡል እቅትሳድ ዐማር አሰይድ ማእከለ ተስፋሚካኤል እብ ጀሀቱ፣ እሎም ክም መሰል ሰኔት ለልትአመሮ ሐረስቶት ዲብ ለትወቀለት ደረጀት እግል ልብጽሖ፣ ውዛረት ሐርስ ወእዳረት ናይለ ሙዴርየት ሕስር እንደ ሀበት ትከድም እግሉ ክምሰል ህሌት ሸርሐ። ሓይሳም መተቅብለትና ሐቆ እለ መትዓደይት አኽባር ካርጅ። ትርክ ወዩናን ሐቆለ እብ ቀድየት ታየኖት ወተዕዲን ጋዝ ጠቢዐት ወምልክየት በሐር ምፍጋር ጸሓይ ክሉቅ ለሀለ አከይ መቅርሕ እግል ልባልሐ ናይ ሰልፍ ህድግ ውዘራእ ካርጅየት ወደያ። ወዚር ካርጅየት ትርክ ሞቭሎት ካቮሶግሉ ወናይ ዩናን ተንጃሁ ኒኮስ ዴንዲያስ መጦርላ ዮም 8 ኦክቶበር ዲብ ብራቲስላቫ ዓሲመት ስሎቫክያ ለትከሰተ እድንያይ ዋዕለ አምን እንደ አማሕበረው፣ ክልኤ ደውለት ዲብላ ተአትክሕድ ለህሌት ቀድየት ምግባይ በሐር ህድግ ክምሰል ወደው ሕኩማት ክልኤ ደውለት አትአመረያ። አስክላ ፍገሪት ህድግ ለውቁላም ዲፕሎማሲይን እበ ከስስ ለፈግረት ሐብሬ ላኪን ይህሌትኒ። ትርክ ዲብ ሐልፋ ወርሕ ኦጎስት ዲባ ለለትክሕድ ማይ ታየኖት ጋዝ ጠቢዐት ለትወደ መርከብ ሐቆለ አትፈረረት ለመትዐካራር ክምሰል ትኬለማ ልትሀደግ። እትሓድ ኤሮጳ፣ ትርክ ለእሉ ትወደ ታየኖት እግል ተአብጥር ዱሊት ሐቆ ኢገብአት፣ ቅሩር እተ ለሀለ መነዕ እግል ልስበት ክምሰልቱ እት ለሐዝር ጻንሕ ቱ። ፍንጌ አዘርበጃን ወአርሜንያ እብ ቀድየት አቅሊም ናጎርኖ ካራባክ ለቀንጻ ደግሽ እብ ህድግ ዲፕሎማሲ ሐል እግል ልርከብ አምዕል እሱር ክምሰል ሀላ፣ ውዛረት ካርጅየት ፈረንሳ ለሀበት ሐብሬ እንደ ዘክረያ ዔማታት አኽባር ሸርሐያ። ወዚር ካርጅየት ፈረንሳ እግል መጅልስ ዐዱ እተ ሀበዩ ሸርሕ፣ ውቁላም ወካይል ፈረንሳ፣ ሩስያ ወአሜሪካ ዮም 8 ኦክቶበር ዲብ መዲነት ጀኔቭ ለትመጽእ አትኒን 12 ኦክቶበር ህዬ ዲብ መዲነት ሞስኮ ምስል ወካይል ክልኤ ለደውለት እንደ አማሕበረው እግል ልህደጎ ክምቶም ሐበረ። እምበል እሊ ወዚር ካርጅየት ፈረንሳ፣ ትርክ አዘርባጃን እንደ ተሌት ዲብ ቀድየት ትወድዩ ለህሌት መትአታታይ እግል ትጀመል ምኑ ትላካ። ሕኩመት አዘርባጃን ላኪን ለአግዳ በዐል ሽርከተ ላታ ትርክ ዲበ ገብእ ህድግ ሰላም ዶር ሜርሓይ እግል ለህለ እግላቱ ለትትላኬ። ሰነት 1970ታት ፍንጌ አዘርባጃን ወአርሜንያ ሐቆለ ለገብአ አርወሐት ዝያድ 30,000 ነፈር ለአፍና ደግሽ፣ ፈረንሳ፣ ሩስያ ወአሜሪካ እብ ሐሽም ሚኒስክ ለልትአመር ሐሽም ሰብ ደማነት ሰላም ክም አሰሰያ ልትሀደግ። ፈረንሳ፣ ሩስያ ወአሜሪካ ፍንጌ አዘርባጃን ወአርሜንያ ገብእ ለሀለ መትባዳል ዘብጥ አስለሐት ክቡድ እግል ለአብጥራሁ ልትላከያ። ብዝሒ ለዲብ አፍጋኒስታን ፍሩር ለሀላ ዴሽ አሜሪካ ዲብ 2500 እግል ልንቀስ ክምሰልቱ ጌማይ አምን ወጠን ሮበርት ኦብሬን አትአመረ። እሊ ዲብ መንበት ሰነት 2021 ዲብ ፍዕል እግል ልውዓል ኢቱን ለሀለ በርናምጅ፣ ክፋል ናይላ ዲብ ሐልፋ ወርሕ ፌብራይር ፍንጌ እዳረት ርኢስ ዶናልድ ትራምፕ ወሐሽም ጣሊባን ለትፈረመት እትፋቅየት ሰላም ክምሰልቱ ሮበርት ኦብሬን እብ ተውሳክ ሻርሕ ሀላ። ብአሳስ ለእትፋቅየት፣ ጣሊባን ቅብላት አህዳፍ ሕኩመት አፍጋኒስታን ለወድዩ ህጁማት እግል ለአብጥር፣ አሜሪካ ህዬ ዲብ በዕድ እት ፍርርቱ ለህሌት ዴሽ ለትመጽእ ሰነት እግል ተአፍግሩ ቱ ለልብል። ርኢስ ትራምፕ ዲብ አፍጋኒስታን ፍሩር ለሀላ ዴሽ ዐዱ አስክ ግርበት ናይ እለ ሰነት ዲብ ሐድ 4000 እግል ልትከረ ክም ቀድር ቀደም እለ ክምሰል ሐበረ ልትፈቀድ። ምናተ ናይ ደንጎባ ፈጊር ዴሽ አሜሪካ ዲብ ሓለት አምን አፍጋኒስታን ክምሰል ልተንከብ ገሌ ሀይአት አሜሪካ ሸርሖ። እብ አሜሪካ ለልትመራሕ ሕልፍ ቅብለት አትላንቲክ ኔቶ ምን ሰነት 2001 ዲብ አፍጋኒስታን መትአታታይ ዐስከሪ ወዴ ክምሰል ሀላ ልትአመር። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀለ በራምጃትና ህዬ ነሐድገኩም።